ཇུ་ལེ་ཞུས་ཏེ་ནང་ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ད་དེ་ཡག་ཏེ་ནེ་ང་ཏང་དུས་མང་པོ་ཞིག་གི་སྟིང་ནེ་དེ་རིང་ཡང་མཇལ་ཅེས་སོང་། ཏེ་སྐྱོད་པ་སང་དེ་ཡག་ང་ཏང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་མཛད་པ་རྣམ་ཐར་རེ་སྐོར་ལ་ང་ཏང་ཞུན་ཡོངས་པིན་ཧ་ལ་ད། ད་དེ་རིང་ཏེ་ནེ་བདེན་པའི་ཏེ་ཀ་ནེ་དེ་ཡག་མཚམས་ཐུད་ད་མཛད་དེ་ད་ང་ཏང་དག་ས་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་བཞུགས་གནས་ད། ཏེ་ནེ་རི་བོ་པོ་ཏ་ལ། གོ་མ་རི་བོ་པོ་ཏ་ལ་བཞུགས་ས་ཏེ་ནེ་དང་པོ་ཀ་ཟུག་ག་ཕེབས་པིན་ཧ་ལ། ད་ཏེ་ཕེབས་ཀ་ནེ་ཏེ་ནེ་ང་ཏང་ཚུལ་ཙོགས་པོ་ཙ་པིག་ཞིག་ཞུ་ན། འོ་ད་ཨི་བོའི་ནང་ང་ཏེ་ནེ་ང་ཏང་ད་ཏེ་བོ་དང་མཉམ་པོ་རི་བོ་པོ་ཏ་ལ་ཞུ་བ་ཅིག་ནང་ཏེ་ནེ་ང་ཏང་འཛམ་བུ་གླིང་ཧ་ལ་འཛམ་བུ་གླིང་ཡ་ཏེ་ནེ་ང་ཏང་ཕེབས་མཁན། ད་འཛམ་བུ་གླིང་ཡ་ཏེ་ནེ་ང་ཏང་སེམས་ཅན་ཚང་མའི་ཏེ་ནེ་འགྲོ་བ་སེམས་ཅན་ཚང་མའི་དོན་དག་མཛད་ད་ལ་ཕེབས་མཁན་ནི་ད་ཕེབས་ཤེས་ལ་ཕེབས་ས་ཅིག་ནང་ད་ཏེ་དུས་སུ་ཏེ་ནེ་བདེན་པའི་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་ཀྱི་ད་བཞུགས་གནས་ཙོགས་པོ་ཏེ་ནེ་ང་ཏང་རི་བོ་པོ་ཏ་ལ་བཞུགས་ཏེ། འོ་ཏེ་ཀ་ད་རི་བོ་པོ་ཏ་ལ་གོ་མ་ཏེ་ནེ་ཀ་ཟུག་ག་ང་ཏང་ཕེབས་ས་མཛད་མཁན་ནི་ཚུལ་བོ་ཙ་པིག་ཞུ་ན་ལ། ད་ཨིན་ན་ང་ཏང་རི་བོ་པོ་ཏ་ལ་ཞུ་ད་ལེ། ད་པོ་ཏ་ལ་ཨི་ཟུག་ང་ཏང་དག་ས་མང་ཆེ་པོ་ཏ་ལ་རྐྱང་ཞུ་ནོག་ལེ། ད་པོ་ཏ་ལ་ཞུ་མཁན་བོ་ལེགས་སྦྱར་རི་སཾསྐྲྀཏ་དེ་ལེགས་སྦྱར་རི་བདེན་པའི་ཏེ་ནེ་ཚིག་ཞིག་ཨིན་ཀྱག་ཧ་ལ་ལེ། ཀ་བོ་ཏེ་ནེ་ང་ཏང་པོད་ཞུ་ནོག་ལེ། པོད་པོ་ཏ་མ་ཞུ་བ་པོད་ཞུ་ནོག་ཧ་ལ་ལེ། པོད། ཏེ་ནེ་ལ་པོད་ལ་ཞུ་ནོག་ལེ། པོད་ལ་ཞུ་ཅེས་སི་དོན་དག་པོ་པོད་ཞུ་མཁན་བོ་ང་ཏང་ཅི་ཡ་ཞུ་ཀྱག་ཟེར་ན་པོད་ཞུ་མཁན་བོ་ང་ཏང་ཏེ་ནེ་གྲུ་ཡ་ཞུ་ནོག་ལེ། གྲུ། གྲུ་ཟེར་ན་དག་ས་ང་ཏང་ཆུ་གྲུ། ད་ཆུ་གྲུ་ཞུ་ན་ང་ཏང་དག་ས་ཨིན་ན་ཟུག་ག་ཆུའི་ཀིས་ཏི་ཞུ་བ་མེད་ད་ང་ཏང་ལེ། བོཊ་ཞུ་བ་མེད་ད་ཨིང་ལིཤ་ནང་། སྐྱོད་པ་སང་འོ་ཏེ་འོ་ཏེ་ནེ་པོད་ཞུ་མཁན་ནི་དོན་དག་པོ་པོད་ཞུ་མཁན་ནི་དོན་དག་པོ་ཏེ་ནེ་ང་ཏང་ལེགས་སྦྱར་རི་སྐད་གྲུ་ཡ་ཞུ་ནོག་གྲུ་ཧ་ལ། ཏེ་ནེ་ད་པོད་སྐྱོད་ས་ལེ་པོ་ནང་ཏ་ཟེར་ཏེ་ད་པོ་ཏ་ལ། ད་པོད་ལ་ཞུ་མཁན་པོའི་དོན་དག་པོ་གཉིས་ཀ་རིགས་དང་ཅིག་ནང་ད་ཅི་ཡོད་ཀྱག་ཟེར་ན་པོ་ཏ་ཧ་ལ་ལེ་པོད། པོད་པོ་དང་ཏ་ཏ་ཟེར་པོད་ལ་ད་ང་ཏང་ཨི་ཟུག་ན་པོ་ཏ་ལ་ཞུས་ཏེ་ཞུ་བ་མེད་ད་ཨི་ཟུག་པོད་ལ་ཞུས་ཏེ་པོད་ལ་ཟེར་ཅེས་སི་དོན་དག་པོ་ང་ཏང་འཛིན་པའི་དོན་དག་ག་ཡོད་ཀྱག་ཧ་ལ་ལེ། ད་ཏེ་གཉིས་ཀ་རིགས་དང་ཅིག་ན་གྲུ་འཛིན་ཞུ་མཁན་ཅིག་ཡོད་རེད་ཀྱག་གྲུ་འཛིན། གྲུ་འཛིན་ཟེར་ན་ཀ་ཏོ་ང་ཏང་དག་ས་ཆུའི་ཀིས་ཏི་ཧ་ལ་ལེ། ཡ་ཨིན་ན་ང་ཏང་གྲུ་འཛིན་མཁན་ཞུས་ཏེ། འོ་ད་ཏེ་གྲུ་འཛིན་མཁན་ནི་ཏེ་ནེ་ང་ཏང་ལེགས་སྦྱར་རི་ཏེ་ནེ་ཚིག་པོ་ཏེ་ནེ་སྔན་མ་ད་ལོ་ཙཱ་བ་འོ་ནི་བསྒྱུར་མ་བསྒྱུར་ར་རང་སོར་ཁོ་རང་སྔན་མའི་ཏེ་ནེ་ང་ཏང་ལེགས་སྦྱར་རི་སྐད་པོ་རང་སོར་བོར་ར་མཛད་པ་སང་འོ་ད་ཏེ་བོ་ཏེ་ནེ་ང་ཏང་ཨི་ཟུག་ཞུ་ན་ཀ་ཏོ་ཞུ་ཅེས་དོན་དག་པོ་ཏེ་པོད་ལ་ཞུས་ཏེ་ལེ། ཡ་པོ་ང་ཏང་པོད་ལར་ཞུས་ཏེ་ཡ་ད་ཏེ་བོ་ང་ཏང་དག་ས་ཚིག་པོ་མང་ཆེ་པོ་ཏ་ལ་ཞུས་ཏེ་པོ་ཏ་ལ་ཡི་གནས་མཆོག་ནེ་ཟེར་ཏེ་པོ་ཏ་ཟེར་ཏེ་མ་ནེ་ཏེ་ཟུག་ག་ཡོད་མེད་དེ་ནོག་པོད་ལ་ཞུས་ཏེ། ཡ་ནི་གྲུ་འཛིན་ཞུས་ཏེ། ད་གྲུ་འཛིན་ཞུ་ཅེས་སི་དོན་དག་པོ་ཅི་ཨིན་ཀྱག་ཟེར་ན། ད་ཨིན་ན་ང་ཏང་ནི་གསུང་ཚུལ་ཙོགས་པོ་ད་མ་ནེ་ཨི་པོ་ཏ་ལའི་སྐོར་ལ་མ་མང་པོ་ཞིག་འདུག་ཧ་ལེ། སྤེར་ན་ཨི་ཟུག་ག་ང་ཏང་འདུམ་བདེ་བོ་ཙོགས་ཤིག་ང་ཏང་ཞུ་ན་ཀ་ཏོ་སྤེར་ན་བདེན་པའི་འཕགས་པ་སྤྱན་རས་གཟིགས་འཕགས་པ་སྤྱན་རས་གཟིགས་ཁོང་ངི་ཏེ་ནེ་བདེན་པའི་དག་ས་ང་ཏང་གྲུ་ཡོང་ཅེས་མེད་ན་ལེ། ད་ཆུའི་ཀིས་ཏི་བོ་ཅི་ཡོད་ཀྱག་ཟེར་ན་འོ་ན་ཏེ་ན་ང་ཏང་ད་ངན་པ་ལྟ་བུ་ཟེར་ཏེ། ཏེ་ནེ་ཁོང་རང་ཏེ་ནེ་ད་ངན་པ་ཏེ་ནེ་ཆུའི་ཀིས་ཏི་ཏེ་ནེ་ང་ཏང་ཧྲུལ་ལ་མཛད་མཁན་ཙོགས་པོ། འོ་ད་ང་ཏང་ཆུའི་ཀིས་ཏི་ཡ་ནི་གྲུ་ཞུ་ཅེན་པ་ད་ཏེ་ང་ཏང་གྲུ་ཧ་ལ་གྲུ་པ་ཞུས་ཏེ་གྲུ་པ་ཙོགས་སེ་ཏེ་ནེ་པ་སེམས་བསྐྱེད་ད་མཛད་དེ། ཀའོ་ཁོང་ནི་ཏེ་ནང་ཁུག་པའི་ནང་ང་ཙམ་ཞིག་ཏེ་ནེ་ང་ཏང་མི་ད་ཆུའི་ང་ཏང་རྒྱ་མཚོ་ཆེན་མོ་ཞིག་ནེ་ཨང་བ་ཕར་ཁ་སྐྱལ་ཅེས་ཡོད་ན་འོ་ད་གྲུ་པ་བའི་ཀ་ཏེ་རྒྱ་མཚོ་ཆེན་མོ་ཡོད་ན་བདེན་པའི་ཏེ་ནེ་ང་ཏང་སྔན་མའི་དུས་ལ་ཨིན་ན་དག་ས་ང་ཏང་ད་འཕྲུལ་འཁོར་ཡ་མེ་ཤིན་ཅན་ནི་ང་ཏང་ཏེ་ཆུའི་ཀིས་ཏི་ཀ་བོ་ང་ཏང་ཤིབ་ཞུ་ཡ་མེད་ད་ཏེ་འོ་མེད་དེ་ནོག། སྐྱོད་པ་སང་བདེན་པའི་ད་མ་ནེ་ཐབས་བདེ་པོ་དང་མཉམ་པོ་ཡ་ལྷུངས་པོ་དང་མཉམ་པོ་ཡ་བདེན་པའི་པ་ང་ཏང་ཟེར་ན་དག་སའི་ཁེམ་ཙོགས། ཏེ་ནེ་ཤིང་ངི་ཁེམ་དང་ཏེ་ཟུག་ག་ང་ཏང་གྲུ་གུན་ཕར་ཚུར་ལ་སྐྱལ་ཅེས་སི་ཅིག་ག་ཡོད་ཀྱག་ག། འོ་ད་ཏེ་རྒྱ་མཚོ་ཡང་ནེ་ཨང་བ་ང་ཏང་ད་རྒྱ་མཚོ་ཆུང་ཆུང་ཡོད་ན་ད་རྒྱ་མཚོ་ཆེན་མོ་གུན་ནི་ན་སྔན་མ་བདེན་པའི་དག་ས་རྒྱ་གར་ནེ་ང་ཏང་ གསེར་གླིང་ཙོགས་ཀ་སྐྱོད་དགོས་ན་བདེན་པའི་གྲུ་ན་བཞུགས་ཏེ་ང་ཏང་ཨིན་ཌོ་ནེ་ཤི་ཡ་གུན་ཙོགས་ཏེ་ནེ་ང་ཏང་ཐའི་ལེན་ཙོགས་གུན་ཏེ་བོ་སྐྱོད་ན་གྲུ་ན་བཞུགས་ཏེ་སྐྱོད་དགོས་སེད་ཀྱག་ལེ། ཏེ་ཟ་ནེ་ཏེ་ནེ་ང་ཏང་བདེན་པའི་དག་སེ་འཕྲུལ་འཁོར་ཅན་ནི་མི་ཤིན་མེད་པ་སང་ཐབས་སྣ་ཚོགས་སི་སྒོ་ནེ་ད་ཏེ་སུའི་ཀ་རག་ལས་ཏེ་ཡོད་ཀྱག་ཟེར་ན་ད་ཏེ་ཏེ་ནེ་ཏེ་གྲུ་ཡིན་ནའང་ཏེ་གྲུ་གཟིངས་ཡིན་ན་བཞུགས་ཁན་ནི་ཏེ་ནེ་དེད་དཔོན་ཙོགས་པོ་དེད་དཔོན་ཞུ་ན་ད་བདེན་པའི་ལམ་སྟན་ན་མཛད་ཁན་ཙོགས་པོ་སུ་ཡིན་ཀྱག་ཟེར་ན་འོ་ད་ཏེ་བོ་ཏེ་ནེ་ཚུལ་བཟུང་ང་མཛད་དེ་འཕགས་པ་སྤྱན་རས་གཟིགས་ཀྱིས་ཏེ་གྲུའི་ནང་བཞུགས་ཁན་ནི་སེམས་ཅན་པོ་ཚང་མ་འོ་ད་འི་འཁོར་བའི་རྒྱ་མཚོའི་གྲུའི་ནང་ང་ཏང་སེམས་ཅན་པོ་ཚང་མ་བཞུགས་ཏེ་ད་ཏེ་ཡང་ནེ་ཏེ་ནེ་སྡུག་བསྔལ་ལི་རྒྱ་མཚོ་ཡང་ནེ་ཏེ་ནེ་ཐར་པ་མཆོག་ག་སྐྱལ་ལ་མཛད་ཁན་ནི་ཏེ་ནེ་གྲུ་འཛིན་པ་ནང་བཞིན་ཅིག་ཨིན་མོལ་ཏེ་གསུང་ཚུལ་ཅིག་ཏེ་འདུག་ག་ལེ། ད་གསུང་ཚུལ་བརྒྱད་དགུ་ཅིག་འདུག། ད་ཡུལ་དུམ་བདེ་པོ་ཅོས་ཏེ་ངས་ཡུལ་ཞུས་ན་ལ་ལེ། འོ་ཏེ་བོ་སྐྱོད་པ་སང་པོ་ཏ་ལ་ཞུ་ཅེས་སི་དོན་དག་པོ་ཡ་པོ་ཏ་ལ་ཞུ་ཅེས་དོན་དག་པོ་གྲུ་འཛིན་ནི་དོན་དག་ཀྱག། འོ་ད་སྤྱིར་བཏང་ནེ་དག་ས་ང་ཏང་འི་བོ་སྐྱོད་ལེ་པོ་ཏ་ལེ་ད་ང་ཏང་ཚིག་འགྲེལ་ཙོགས་པོ་ནོག་ལེ། སྐྱོད་པ་རི་བོ་པོ་ཏ་ལ་ཞུ་ཁན་བོ་དག་ས་ང་ཏང་ག་རུ་ཡོད། འོ་ག་རུ་ཡོད་མེད་ཏེ་ཞུ་ཁན་བོ་ཚང་མ་བདེན་པའི་འདི་ང་ལ་ང་ཏང་ཞུས་ཏེ་ནོག། ཏེ་ནེ་པོ་ཏ་ལ་ཡི་མགོ་བ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ཕོ་བྲང་དང་ཏེ་ནེ་པོ་ཏ་ལ་ཡི་ཉེ་འདབས་ལ་ཏེ་ནེ་རྗེ་བཙུན་སྒྲོལ་མའི་ཉེ་འདབས་སུ་ཏེ་ནེ་རྗེ་བཙུན་སྒྲོལ་མའི་ཕོ་བྲང་ཞུས་ཏེ་དག་ས་ང་ཏང་རྗེ་བཙུན་སྒྲོལ་མའི་ང་ཏང་ད་ཅི་ག་བོ་ནེ་ན་པོ་ཏ་ལ་ཡི་ན་ཅོག་ནེ་ད་མིག་ཀྱང་ཞུན་ཏེ་ཟུག་ཡོད་དེ་ནོག། སྐྱོད་པ་སང་འོ་ད་སྤྱིར་བཏང་ནེ་ཏེ་ནེ་འཕགས་པ་སྤྱན་རས་གཟིགས་ཡང་ཏེ་ནེ་ང་ཏང་སྤྲུལ་པའི་དབྱེ་བ་ཙོགས་པོ་མ་སྣ་མིན་སྣ་ཚོགས་ཤིག་ང་ཏང་ཡོད་དེ་ནོག། ཏེ་བོ་ཡོང་ཆོག་ཏེ་ཡིན་ནོག། འོ་ད་ཏེ་བོ་ཙོགས་པོ་ང་ཏང་ཏེ་ནེ་མདོ་དང་རྒྱུད་དེ་ཏེ་ནེ་གཞུང་ཚང་མ་མང་ཆེ་བའི་ནང་ནེ་ཏེ་ནེ་ཡང་དང་ཡང་ད་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྤྲུལ་པའི་སྐོར་ལ་མ་མང་པོ་ཞིག་ཏེ་ནེ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ད་ང་ཏང་སྤྲུལ་པ་འབྱུང་ཅེས་སི་ཏེ་ནེ་ངོ་བོ་ཙོགས་པོ་མ་མང་པོ་ཞིག་ང་ཏང་ཡང་དང་ཡང་ཡོང་ནོག་ཧ་ལ། ད་ཏེ་ནང་ནའང་ཏེ་ནེ་དག་ས་ང་ཏང་སངས་རྒྱས་འོད་དཔག་མེད་དེ་ཏེ་ནེ་དྲུང་དུ་ཏེ་ནེ་སྲས་ཀྱི་ཐུ་བོ་ཞུ་བ་ཙོགས་ད་ཡོད་ནང་མེད་ནང་སྲས་ཙོགས་སི་ཚུལ་ལ་བཞུགས་ས་མཛད་དེ་ཡོད་ཁན་ཅིག་དང་། འོ་ད་ཏེ་ནེ་སྟོན་པ་ཤཱཀྱ་ཐུབ་པའི་ཧ་ལ་ལེ་ད་དག་ས་ང་ཏང་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་ཏེ་ནེ་འཇིག་རྟེན་དུ་ཕེབས་སེ་དུས་ལ་ཏེ་ནེ་འཛམ་བུ་གླིང་ཁོང་འཛམ་བུ་གླིང་ང་ཕེབས་ཏེ། ཏེ་ནེ་གོ་མ་གོ་མ་དང་པོ་དང་པོ་ཏེ་ནེ་དག་ས་ངས་ཞུ་བ་ཙོགས་ལ་རི་བོ་པོ་ཏ་ལར་ཡ་རི་བོ་པོ་ཏ་ལར་ཕེབས་ཏེ་ཏེ་ནེ་ཏེའི་སྟིང་ནེ་ཏེ་ནེ་ང་ཏང་སྟོན་པའི་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་མདུན་ལ་ཕེབས་ཏེ་ཕེབས་པ་ཞིག་དང་། འོ་ནེ་ཏེ་ནེ་དང་པོ་དང་པོ་ཏེ་ནེ་ང་ཏང་རི་བོ་པོ་ཏ་ལར་ཕེབས་ཁན་ནི་ཚུལ་དང་། ཏེ་ནེ་ཏེ་ཡང་ནེ་ཏེ་ནེ་འཛམ་བུ་གླིང་འི་རུ་བ་ཕེབས་ཏེ་ང་ཏང་གདུལ་བྱ་ཞུ་ན་འི་སེམས་ཅན་ཚང་མ་ཧ་ལ་ལེ་གདུལ་བྱའི་སེམས་ཅན་ཚང་མ་ཏེ་ནེ་རྗེས་སུ་བཟུང་བ་མཛད་ཅེས་སི་ཕིའ་རྗེས་སུ་འཛིན་ན་མཛད་ཅེས་སི་ཕིའ་ད་རེས་ངས་ང་ལ་ཙོགས་ལ་ཅི་ང་ཏང་ཞུ་ན་གྲུ་འཛིན་མཛད་དེ་ཧ་ལ་ལེ། ཏེ་བོ་འཛིན་ཏེ་ནེ་པ་རྗེས་སུ་ཏེ་ནེ་འཛིན་ན་མཛད་ཅེས་སི་ཐུགས་བསྐྱེད། ཏེ་ནེ་སྔན་ནའང་ཡོད་ཀྱག་པ། མ་ནེ་སྔན་གོ་མ་ཐོག་མ་མེད་པ་ནེ་ཁོ་ར་སྐལ་པ་ཐོག་མ་མེད་པ་ནེ་ཡོད་དེ་ནོག་པ། ཏེ་ཡོད་པ་བཞིན་ཏེ་ནེ་དག་ས་ང་ཏང་སངས་རྒྱས་སྣང་བ་མཐའ་ཡས་སི་ཏེ་ནེ་འཕགས་ཞལ་ནེ་ཡང་སངས་རྒྱས་སྣང་བ་མཐའ་ཡས་ཞུ་ན་ང་ཏང་སུ་ཡ་ཞུ་ཀྱག་ཟེར་ན་ཏེ་ནེ་སངས་རྒྱས་འོད་དཔག་མེད་དེ་ཞལ་ནེ་ཡང་ཏེ་ནེ་རིགས་ཀྱི་བུ་མོལ་ཏེ་ཧ་ལ་ལེ་རིགས་ཀྱི་བུ་ཏེ་ནེ་ཨི་ནེ་ཤར་ཕྱོགས་ལ་ཏེ་ནེ་མི་མཇེད་འཇིག་རྟེན་གྱི་ཁམས་ཞུ་ས་ཧ་ལ། ད་མི་མཇེད་འཇིག་རྟེན་གྱི་ཁམས་ཞུ་ཅེས་པོ་དག་ས་ང་ཏང་ཡང་འཇིག་རྟེན་ཡང་ནེ་དག་ས་ལེགས་སྦྱར་གུན་ནེ་ན་ཏེ་ནེ་ང་ཏང་ས་ཧ་ལོ་ཀ་ཟེར་ནོག་པ་ལེ། ས་ཧ་ལོ་ཀ་ས་ཧ་ལོ་ཀ་མི་མཇེད་འཇིག་རྟེན་ཞུས་ཏེ་ལེ་འཇིག་རྟེན་ལེ་ས་ཧ་ལོ་ཀ། འོ་ད་འོ་ཏེ་མི་མཇེད་འཇིག་རྟེན་ནི་ཁམས་ལ་ཡ་ཞུ་ཅེས་མ་མང་པོ་ཞིག་ཡོད་ཀྱག། ང་ཏང་མི་མཇེད་པའི་འཇིག་རྟེན་ནི་ཁམས་ཞུ་ས་ཏེ་ནེ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་ཞིང་ཁམས་ཡོད་མོལ་ཏེ། ཧ་ལ་ལེ་ཀ་སུས་གསུང་བ་མཛད་དེ་ཀྱག་ཟེར་ན་འཕགས་པ་སྤྱན་རས་གཟིགས་སངས་རྒྱས་སྣང་བ་མཐའ་ཡས་སི་སངས་རྒྱས་འོད་དཔག་མེད་དེ། ཏེ་ནེ་སངས་རྒྱས་ཤཱཀྱ་ཐུབ་པའི་ཞིང་ཁམས་ཡོད། ཏེ་ནེ་དུས་གསུམ་སངས་རྒྱས་སི་ཧ་ལ་འདས་མ་འོངས་ད་ལྟའི་ཏེ་ནེ་སངས་རྒྱས་ཐམས་ཅད་དེ་ཏེ་ནེ་ཉེ་རང་ངི་ཕི་ཡ་ཏེ་ནེ་བྱིན་གྱིས་བརླབས་པ་མཛད་ཁན་ནི་ཏེ་ནེ་རི་བོ་པོ་ཏ་ལ་སངས་རྒྱས་ད་མ་ནེ་འདས་མ་འོངས་ད་ལྟ་སངས་རྒྱས་ཐམས་ཅད་ཀྱི་ཏེ་ནེ་བྱིན་གྱིས་བརླབས་པའི་ཏེ་ནེ་རི་བོ་པོ་ཏ་ལ་ཏེ་ནེ་ཉེ་རང་ངི་ཕི་ཡ་བྱིན་གྱིས་བརླབས་པ་མཛད་དེ། འོ་ད་ཏེའི་སྟིང་ནེ་ཏེ་ནེ་ལྷ་དང་ཀླུ་དང་གནོད་སྦྱིན་ཞུ་ཁན་དང་དག་ས་ང་ཏང་དྲི་ཟ་ཞུ་ཁན་ཏེ་ནེ་ལྷ་མ་ཡིན་ཞུ་ཁན་ནམ་མཁའ་ལྡིང་ཞུ་ཁན་མིའམ་ཅི་ཟེར་ལྟོ་འཕྱེ་ཆེན་པོ་ཟེར་ཁན་ཏེ་ནེ་མི་དང་མི་མ་ཡིན་པ་མ་མང་པོ་འཁོར་མ་མང་པོ་ཞིག་ཧ་ལ་མང་པོ་ཞིག་ཡང་ཏེ་ནེ་ཏེ་དང་མཉམ་པོ་ཏེ་ནེ་རིགས་ཀྱི་བུ་ད་ཁོང་ངི་ཡང་ཏེ་ནེ་རིགས་ཀྱི་བུ་སྤྱན་རས་གཟིགས་ཉེ་རང་ང་ཏེ་ནེ་འོ་ཏེ་དག་ས་ང་ཏང་ལྷ་མི་ལྷ་མ་ཡིན་དྲི་ཟ་ཏེ་ཚང་མ་ཏེ་ནེ་དགའ་བ་དང་བསུ་བ་ ཏེ་ནེ་གུས་པའི་ཏེ་ནེ་ཉེ་རང་གནས་ཨིན། ཏེ་པོ་ཏ་ལའོ་གནས་ཨིན་མོལ་ཏེ། འོ་ད་ཏེ་བོའང་ཏེ་ནེ་ང་ཏང་ཁང་བུ་བརྩེགས་པ་ཞུས་ཏེ་ད་མ་ནེ་ཁང་བུ་བརྩེགས་པ་ཞུ་ཁན་བོ་ང་ཏང་དག་ས་མཁར་ཧ་ལ་ལེ་ད་ཞིང་ཁམས་ཁོང་ནེ་བཞུགས་སའི་གནས། ཏེ་རུ་བ་ཏེ་ནེ་དུས་གསུམ་སངས་རྒྱས་ཚང་མས་ཏེ་ནེ་དེ་བཞིན་གཤེགས་པ་ཐམས་ཅད་དེ་རིགས་ཀྱི་བུ། ཏེ་ནེ་ཉེ་རང་བཞུགས་སའི་གནས་ལ་ཏེ་ནེ་རི་བོ་པོ་ཏ་ལ་ཨིན་མོལ་ཨིན་ཅེ་ཧ་ལ། ཏེ་ན་ནང་བཞིན་ཅིག་ཏེ་ནེ་ཏེ་རུ་བ་ཉེ་རང་ཏེ་ནེ་སངས་རྒྱས་ཀུན་ནི་ཕྲིན་ལས་སྒྲུབས་ཤིག་མོལ་ཏེ། ཏེ་ནེ་སུའི་གསུང་ང་མཛད་ཀྱག་ཟེར་ན་དག་ས་ང་ཏང་འཕགས་པ་ད་སངས་རྒྱས་འོད་དཔག་མེད་ཀྱི། འོ་ད་འོ་ཏེ་ཞིང་ཁམས་པོ་ཧ་ལ་འོ་ཏེ་ཞིང་པོ་ཏེ་ནེ་མ་ནེ་བདེན་པ་ཏེ་ནང་ནང་ཏེ་ནེ་ཁྱད་པར་དུ་འཕགས་པ་ཧ་ལ་མ་ཁྱད་པར་དུ་འཕགས་པ་ཨིན་མོལ་ཏེ། ཏེ་ནེ་དག་ས་ང་ཏང་རི་བོ་པོ་ཏ་ལར་ཕེབས་ཤེས་སི་ཏེ་ནེ་ལུང་བསྟན་ན་མཛད་ཀྱག་ཞུ་ནོག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་བདེ་བ་ཅན་ནེ་ཏེ་ནེ་བདེ་བ་ཅན་ནེ་ཏེ་ནེ་རྫུ་འཕྲུལ་ལས་ཕེབས། ད་ཏེ་ཚོ་ང་ཏང་གསུང་ཅེས་ཏེ་འོང་མི་འདུག། ཏེ་ནེ་དག་ས་བདེ་བ་ཅན་པོ་སངས་རྒྱས་འོད་དཔག་མེད་དེ་ཞིང་ཁམས་ཨིན་པ། ཏེ་ནེ་རྫུ་འཕྲུལ་ལས་བདེན་པའི་ཁོ་རང་དག་ས་མི་ཞིག་གི་ཏེ་ནེ་བླ་མ་ནེ་ལག་པ་བརྐྱང་བསྐུམ་མཛད་ཅེས་སི་ཏེ་ནེ་ང་ཏང་དུས་ཡུན་ཐུང་ངུན་ཅིག་ཡང་ཞུ་བ་ནོག། ད་མ་དུས་ཐུང་ངུན་ཅིག་གི་ནང་ཏེ་ནེ་བདེན་པའི་བདེ་བ་ཅན་ནི་ཞིང་ཁམས་ནེ་ཏེ་ནེ་ཕེབས་པིན་མོལ་འདུག་ག་ལེ། ཀ་རུ་ཕེབས་པིན་ཞུ་ན་ཏེ་ནེ་པོ་ཏ་ལ་ཕེབས་པིན་མོལ་འདུག། དག་ས་ང་ཏང་གྲུ་འཛིན་ལ་པོ་ཏ་ལ་སྐྱོད་པིན་མོལ་འདུག། འོ་ད་ཏེ་དུས་སུ་ཏེ་ནེ་རི་བོ་པོ་ཏ་ལ་ནེ་ཏེ་ནེ་ང་ཏང་མེན་ཏོག་གི་ཆར་པ་དང་ཏེ་ནེ་སིལ་སྙན་ནི་ཏེ་ནེ་སྒྲ་མ་འདྲ་མིན་ད་ང་ཏང་ཞུ་ན་ཏེ་ནེ་སེ་བ་སེ་གྲངས་ཞུ་དང་ཏེ་ནེ་མ་ནེ་སེམས་ཅན་དཔག་ཏུ་མེད་པ་འགྲོ་བ་དཔག་ཏུ་མེད་པ་ཞིག་གི་ཏེ་ནེ་ཁོང་ལ་ཏེ་ནེ་རྒྱུད་དང་ལམ་ཏེ་ནེ་མངོན་ཤེས་ཧ་ལ་ལེ་སོགས་ཀྱང་ཏེ་ནེ་པ་སྔང་ཏེ་ན་འགྲོ་བ་མ་མང་པོ་ཞིག་གི་ཧ་ལ་ལེ་ཏེ་ནེ་ཁོང་ནེ་སེམས་རྒྱུད་ཀུན་ན་ཏེ་ནེ་བདེན་པ་ལམ་བཟང་པོ་དང་ད་འཕགས་པའི་ལམ་དང་ཏེ་ནེ་མངོན་ཤེས་ཀུན་ཏེ་ནེ་མ་ནེ་པ་རང་བཞིན་གྱིས་ཏེ་ནེ་སྐྱེས་པིན་མོལ་འདུག་བ། འགྲོ་བ་ད་སངས་རྒྱས་དག་ས་འཕགས་པ་སྤྱན་རས་གཟིགས་ཏེ་ནེ་རི་བོ་པོ་ཏ་ལ་ཕེབས་པའི་དུས་སུ་འགྲོ་བ་མ་མང་པོ་ཞིག་གི་རྒྱུད་དེ་ན་སེམས་མི་ནང་ཏེ་ནེ་བདེན་པའི་ད་ང་ཏང་ཞུ་ན་པ་ནེ་ལམ་ཁྱད་པར་དུ་འཕགས་པའི་ལམ་དང་ཏེ་ནེ་མངོན་ཤེས་སོགས་མ་མང་པོ་ཞིག་མ་རང་བཞིན་གྱིས་སྐྱེས་ཏེ་ཏེ་དུས་ལ་ཏེ་ནེ་སྟོན་པ་བཅོམ་ལྡན་འདས་འཁོར་དང་བཅས་པ་ག་རུ་བཞུགས་ཏེ་ཡོད་ཞུ་ན་དག་ས་ང་ཏང་མཉན་ཡོད་ལ་བཞུགས་ཏེ་ཡོད་པིན་མོལ་འདུག་བ། མཉན་ཡོད་པོ་ང་ཏང་དག་ས་ཤི་ར་བ་སྟི་ནོག་ཨ་ལེ། ཏེ་རུ་བཞུགས་ཏེ་ཡོད་པིན་མོལ། ཏེ་ནེ་སྟོན་པའི་ཞལ་ཧ་ལ་ལེ། ཏེ་ནེ་སྟོན་པའི་ཞལ་ལ་ཏེ་ནེ་ང་ཏང་ད་འོད་ཟེར་འཕྲོས་ཏེ། ཏེ་ནེ་སངས་རྒྱས་ཤཱཀྱ་ཐུབ་པའི་བདེན་པའི་ཞལ་ལ་འོད་ཟེར་འཕྲོས་ཏེ་ཏེ་ནེ་མཉན་ཡོད་དི་གཙུག་ལག་ཁང་། དག་ས་ང་ཏང་ཤི་ར་བ་སྟིའི་གཙུག་ལག་ཁང་མ་མང་པོ་ཞིག་ཡོད་ཀྱག་པ་ལེ་གཙུག་ལག་ཁང་། འོ་ཏེ་གཙུག་ལག་ཁང་ཚང་མ་པ་སལ་པོ་སོང་སྟེ་ཏེ་ནེ་མ་ནེ་པ་འོ་ཏེ་ཁྱང་ང་མཛད། ཙོགས་སེ་ཏེ་ནེ་མ་ནེ་ངོ་མཚར་བའི་ཏེ་ནེ་ང་ཏང་མཚན་དང་ལྟས་མཚན་ལྟས་མ་མང་པོ་ཞིག་འབྱུང་པིན་མོལ་འདུག། འོ་ད་ཏེའོ་ཅི་ཨིན་ཀྱག་ཞུ་ན་འོ་ད་དག་ས་སངས་རྒྱས་ཤཱཀྱ་ཐུབ་པ་ཞལ་བཞུགས་སའི་དུས་སུ་འོ་ད་ཏེ་ནེ་འཕགས་པ་སྤྱན་རས་གཟིགས་ཏེ་ནེ་བདེ་བ་ཅན་གྱི་ཞིང་ཁམས་ནེ་ཏེ་ནེ་འཕགས་པ་སངས་རྒྱས་འོད་དཔག་མེད་པའི་སྐུ་ལ་བསྟེན་ན་མཛད་དེ་ཁོང་ནེ་ཏེ་ནེ་རི་བོ་པོ་ཏ་ལར་ཕེབས་ཏེ་ཏེ་ནེ་རི་བོ་པོ་ཏ་ལ་ནེ་ཏེ་ནེ་དག་ས་སངས་རྒྱས་བཅོམ་ལྡན་འདས་བཞུགས་སའི་ཏེ་ནེ་མཉན་ཡོད་ཕྱོགས་ཀ་ཏེ་ནེ་གདུལ་བྱ་སེམས་ཅན་ཚང་མ་དང་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ད་བདེན་པའི་ཅི་ག་མཛད་ཅེས་ད་སངས་རྒྱས་ཀྱི་ཏེ་ནེ་འཁོར་དུ་ཕེབས་ས་འཕགས་པ་སྤྱན་རས་གཟིགས་ཡང་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་འཁོར་དུ་ཕེབས་ཤེས་སི་ཏེ་ནེ་རྟགས་མཚན་ཙོགས་པོ་འོ་ད་ཏེ་ནེ་ཅི་ཀྱག་ཟེར་ན་སྟོན་པའི་ཏེ་ནེ་ཞལ་ནེ་ཏེ་ནེ་འོད་ཟེར་པ་འཕྲོས་ཏེ་ཏེ་ནེ་མཉན་ཡོད་དི་གཙུག་ལག་ཁང་ཚང་མ་མ་ནེ་སལ་པོ་དང་མ་ནེ་ལག་མོ་སྐྱོད་དེ་ཏེ་ནེ་ངོ་མཚར་བའི་ཏེ་ནེ་མཚན་དང་ཏེ་ཟུག་མ་མང་པོ་ཞིག་ཏེ་ནེ་འཕྲོས་པའི་ཨིན་མོལ་འདུག་བ། འོ་ད་འི་བོ་ཏེ་ནེ་བདེན་པའི་དག་ས་ང་ཏང་པོ་ཏ་ལའོ་པོ་ཏ་ལའོ་ཞུ་ཁན་བོ་ཅི་ཨིན། འོ་ད་ཏེ་པོ་ཏ་ལ་ཞུ་ཁན་བོ་ཏེ་ནེ་སུའི་ལུང་བསྟན་ན་མཛད། ཏེ་ནེ་སངས་རྒྱས་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་ལུང་བསྟན་ན་མཛད་ཁན་ནི་གནས་ཁྱད་པར་ཅན་ཨིན་ཁན་དང་ཏེ་ནེ་ཏེ་དུས་སུ་ཏེ་ནེ་བདེ་བ་ཅན་ནི་ཞིང་ཁམས་ནེ་ཏེ་ནེ་སངས་རྒྱས་འོད་དཔག་མེད་པའི་སྐུ་ལ་ཁོང་ངི་གསུང་ངི་ཏེ་ནེ་སྐུ་ལ་བསྟེན་ན་མཛད་དེ་ཏེ་ནེ་ཁོང་རི་བོ་པོ་ཏ་ལར་ཕེབས་ཏེ་ཏེ་ནེ་ཏེ་ཀ་ནེ་ཏེ་ནེ་སྟོན་པ་ཐུགས་རྗེ་ཅན་ནི་སྐུ་མདུན་དུ་བདག་ཅག་གི་སྟོན་པ་མཉམ་མེད་ཤཱཀྱའི་ཟས་གཙང་སྲས་སི་སྐུ་མདུན་ལ་ཕེབས་ཁན་ཀ་བོ་ཏེ་ནེ་ང་ཏང་ཏེ་དུས་སུ་ཏེ་ནེ་སངས་རྒྱས་བཅོམ་ལྡན་འདས་མཉན་ཡོད་ལ་བཞུགས་སའི་དུས་པོ་ཏེའོ་ཨིན་ནོག་ཞུ་རུག་ཧ་ལེ། འོ་ད་ཏེའོ་ཏེ་ནེ་བདེན་པའི་ད་དག་ས་སྟོན་པ་ཐུགས་རྗེ་ཅན་ནི་སྐུ་ད་འཁོར་དུ་ཕེབས་ས་མཛད་ཁན་ནི་ད་ཏེ་ནེ་རྟོགས་བརྗོད་ཙོགས་པོ་ནོག། ད་ཏེའི་སྟེང་ནེ་ཏེ་ནེ་སྟོན་པ་ཤཱཀྱ་ཐུབ་པ་དང་ཏེ་ནེ་འཕགས་པ་སྤྱན་རས་གཟིགས་གཉིས་ཀྱི་ད་ཏེ་ནེ་སངས་རྒྱས་ཤཱཀྱ་ཐུབ་པ་དང་ཏེ་ནེ་འཕགས་པ་སྤྱན་རས་གཟིགས་གཉིས་ཀྱི་འགྲོ་དོན་ཀ་ཟུག་པ་མཛད་འདུག། ད་ཏེ་སྐོར་པོ་ང་ཏང་ཀུ་ལེ་ཀུ་ལེ་ཁྲུས་ཐོག་སྟེ་ད་ཐོ་རེ་ཞུ་ཅེས་ཅོ་ཨིན། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།